ມີຜູ້ໃດເຄີຍກິນຊຸບຜັກລາວແດ່? ເຄີຍກິນກັນບ້າງແລ້ວຫຼືຍັງ? ຫຼາຍຄົນອາດຈະເຄີຍໄດ້ຍິນແຕ່ຊື່ ແຕ່ກໍຍັງທັນໄດ້ເຄີຍໄດ້ລອງ ຫຼືວ່າບາງຄົນອາດຈະເຂົ້າໃຈຜິດວ່າມັນເປັນອາຫານຂອງປະເທດລາວ ແຕ່ວ່າຈິງໆແລ້ວຊຸບຜັກລາວກໍຄືອາຫານພື້ນບ້ານຂອງຄົນອີສານ. ຍາຍສຳລັກກໍເລີຍຊິພາມາເຮັດຊຸບຜັກລາວໃນມື້ນີ້. ແຕ່ວ່າກ່ອນອື່ນຊິມາບອກວ່າເປັນຫຍັງມັນຄືຊື່ວ່າຊຸບຜັກລາວ ທັງທີ່ມັນເປັນອາຫານພື້ນບ້ານຂອງຄົນອີສານ. ຊຶ່ງໃນຄວາມຈິງແລ້ວ ຄຳວ່າຊຸບໃນພາສາອີສານບໍ່ໄດ້ໝາຍເຖິງຊຸບແບບຕາເວັນຕົກ ທີ່ຊິເປັນນ້ຳແກງ ຫຼືວ່າຊຸບໃສໆ ຢ່າງທີ່ເຮົາເຄີຍໄດ້ຍິນກັນ, ແຕ່ວ່າຊິເປັນຄຳກິລິຍາໃນພາສາອີສານເກົ່າໆ ທີ່ໝາຍເຖິງການຄຸກເຄົ້າ ຫຼືວ່າການຢຳ ເຊັ່ນ ຊຸບໜໍ່ໄມ້, ຊຸບເຫັດ ຫຼືວ່າຊຸບຜັກລາວນີ້ລະ. ຊຶ່ງທັງໝົດນີ້ກໍຄືອາຫານທີ່ເກີດຈາກການເອົາຜັກ ຫຼືວ່າວັດຖຸດິບມາຕົ້ມໃຫ້ສຸກ ແລ້ວກໍຄຸກເຄົ້າກັນກັບເຄື່ອງປຸງພື້ນບ້ານ. ສ່ວນຄຳວ່າລາວໃນທີ່ນີ້ບໍ່ໄດ້ໝາຍເຖິງວ່າມາຈາກປະເທດລາວເດ້ຈ້າ. ບາງຄົນອາດຈະເຂົ້າໃຈຜິດ ເພາະວ່າວັດທະນະທຳ ແລະກະປະເພນີຂອງປະເທດລາວ ແລະກະປະເທດໄທ ກໍມີຄວາມຄ້າຍຄຶງກັນ ໂດຍສະເພາະພາກອີສານ ກໍເລີຍໄດ້ໃຊ້ຄຳວ່າຊຸບຜັກລາວ. ແຕ່ວ່າຄຳວ່າລາວໃນພາສາພື້ນບ້ານອີສານເຮົາ ຫຼືວ່າພາກເໜືອ ໝາຍເຖິງວິຖີຊີວິດທີ່ລຽບງ່າຍ, ພື້ນຖິ່ນ ຫຼືຄວາມເປັນຊາວບ້ານ. ຄົນອີສານສະໄໝກ່ອນມັກຊິເອີ້ນຂອງກິນແບບບ້ານໆ ທີ່ບໍ່ຕ້ອງປຸງອີ່ຫຍັງມາກມາຍ ເຊັ່ນ ນ້ຳພິກລາວ, ສົ້ມຕຳລາວ ທີ່ບົ່ງບອກເຖິງຄວາມເປັນອີສານບ້ານເຮົາ. ດັ່ງນັ້ນ ຊື່ວ່າຊຸບຜັກລາວ ກໍເລີຍໝາຍເຖິງອາຫານພື້ນບ້ານທີ່ເອົາຜັກຫຼາຍຊະນິດມາຄຸກເຄົ້າກັບເຄື່ອງປຸງແບບພື້ນຖິ່ນ ຫຼືຊິໃຫ້ເອີ້ນງ່າຍໆວ່າ ຢຳຜັກແບບບ້ານໆ ສະໄຕອີສານ. ຊຸບຜັກລາວນີ້ເປັນອາຫານທີ່ເກີດຈາກຄວາມເປັນຢູ່ແບບເພິ່ງພາທຳມະຊາດຂອງຄົນອີສານ, ໃຊ້ຜັກທີ່ຫາໄດ້ໃນສວນ, ໃນປ່າ ຫຼືວ່າລິມຮົ້ວ ຄຸກກັບຂອງງ່າຍໆ ຢ່າງເຊັ່ນ ປາລ້າ, ເກືອ, ງາ, ຖົ່ວລິສົງ ກາຍເປັນອາຫານທີ່ທັງອະລ່ອຍ ແລະກະດີຕໍ່ສຸຂະພາບ. ນັ້ນລະຈ້າ ຫຼັງຈາກທີ່ຍາຍສົມລັກໄປເກັບຜັກເກັບອີ່ຫຍັງມາເສັດລຽບຮ້ອຍແລ້ວ ພໍແຕ່ກັບມາຮອດຖຽງນາ ບັກຫຼ້ານ້ອຍກໍເຫັນຄຸນຕາປູຜ້າຢາງໄວ້ ເປັນຜ້າຢາງທີ່ພີ່ຊາຍຍາຍສົມລັກເອົາມາແປະສ້ອມແຊມເພື່ອໄວ້ໃຊ້ໃນອະນາຄົດ. ບັກຫຼ້ານ້ອຍກໍລົງໄປກິ້ງກັບຜ້າຢາງຢ່າງສະໜຸກສະໜານ. ມາຮອດໜູກໍໄດ້ຮັບໜ້າທີ່ໃນການຕຳບັກຖົ່ວປີອີກແລ້ວ. ຊ່ວງນີ້ຕຳບັກຖົ່ວປີເລີບເວີ ກິນໄດ້ຊຸມື້ ແລ້ວນ້ອງຊາຍຍາຍສົມລັກຄືມັກຕຳບັກຖົ່ວປີຄັກ. ຢາກຊິບອກຢູ່ວ່າ ກິນຕຳບັກຖົ່ວປີນີ້ຂາດຖົ່ວພູບໍ່ໄດ້ເລີຍ, ແຮ່ງກິນກັບສົ້ມຜັກຫອມແຮ່ງເຂົ້າກັນ, ບອກເລີຍເລີກກິນບໍ່ໄດ້ຄັກ. ນັ້ນລະຈ້າ ຫຼັງຈາກນັ້ນຍາຍສົມລັກກໍມາຕຽມຜັກໄປເຮັດຊຸບຜັກ. ຂັ້ນຕອນການເຮັດກໍບໍ່ຍາກເລີຍ, ແຄ່ເອົາຜັກອີ່ຫຍັງກໍໄດ້ທີ່ເຮົາຢາກກິນນັ້ນລະ ເອົາໄປລວກ. ພໍແຕ່ຜັກສະຫຼົດນິດໜຶ່ງແລ້ວ, ຖ້າເປັນຜູ້ເຖົ້າຜູ້ແກ່ທີ່ຄ້ຽວຍາກ ຫຼືວ່າບໍ່ມີຟັນ ກໍລວກໃຫ້ອ່ອນໆ ຫຼືວ່າຕົ້ມໃຫ້ເປື່ອຍເລີຍ. ແລ້ວຈາກນັ້ນກໍມາໃສ່ຜົງຊູລົດ, ໃສ່ເກືອ ແລ້ວກໍໃສ່ນ້ຳປາກໍໄດ້, ກໍແລ້ວແຕ່ຄວາມຊອບຂອງໃຜຂອງມັນເລີຍ. ແລ້ວໜູກໍບໍ່ລືມທີ່ຈະໃສ່ປາທູເພີ່ມຄວາມຫອມ ແລະກໍອີກຢ່າງໜຶ່ງ ຢ່າລືມຕຳຫົວຫອມໃສ່ນຳ. ຖ້າຜູ້ໃດມັກກິນເຜັດກໍຕຳພິກໃສ່ພ້ອມ ແລ້ວກໍຄຸກເຄົ້າໃຫ້ເຂົ້າກັນ, ໃສ່ນ້ຳປາລ້າເພີ່ມລົດຊາດ, ເພີ່ມຄວາມເຂັ້ມຂຸ້ນ ແລະທີ່ຂາດບໍ່ໄດ້ເລີຍກໍຄືຖົ່ວລິສົງກັບງາ. ແຕ່ວ່າຮອບນີ້ຍາຍສົມລັກລາວບໍ່ມີງາ ກໍເລີຍໄດ້ໃສ່ແຄ່ຖົ່ວລິສົງ. ມາຮອດຂັ້ນຕອນນີ້ກໍຄືການລ້າງຜັກຂອງຍາຍສົມລັກ, ເພາະວ່າຜັກທີ່ຍາຍສົມລັກເອົາມາມັນຊິສົກກະປົກແດ່ຈັກໜ່ອຍ. ຍາຍສົມລັກກໍເລີຍເອົາໄປລ້າງນ້ຳຢູ່ໃນສາກ່ອນ ເພື່ອຊຳລະສິ່ງສົກກະປົກອອກໄປ ແລ້ວກໍຄ່ອຍເອົາກັບມາລ້າງຢູ່ຊິງລ້າງຈານ ເພື່ອຄວາມສະອາດສະອ້ານຄືເກົ່າຫັ້ນລະ. ແລ້ວຍາຍສົມລັກກໍຊິຄ່ອຍໆເຮັດລະມຽດລະໄມ ເປັນໄປທີລະຂັ້ນຕອນ ເປັນໄປທີລະສະເຕັບ. ແລ້ວຫຼັງຈາກນັ້ນຍາຍສົມລັກກໍຊິເອົາໄປປຸງເຮັດຕາມທີ່ໜູເວົ້າໄປກ່ອນໜ້ານີ້ເລີຍ. ຊຸບຜັກຂອງເຮົາກໍຊິອອກມາເປັນໜ້າຕາແບບນີ້ ລັກສະນະນີ້ເລີຍ. ພໍເຮັດເສັດແລ້ວ ລົມໜາວມາຈາກໃສກໍບໍ່ຮູ້ ໜາວຄັກເລີຍທີນີ້. ແລ້ວລົມກໍແຮງໆ ແລ້ວກໍພາກັນກິນທ້າທາຍລົມໜາວຄັກແຮງ, ຕາເວັນຊິລັບຟ້າ ລົມກໍແຮງໆມາກຂຶ້ນເລື້ອຍໆ. ນີ້ລະຈ້າທີ່ເຂົາວ່າຝົນມັນຫອບເອົາລົມໜາວມານຳ. ຊ່ວງນີ້ອາກາດກໍຊິປ່ຽນແປງ, ຢ່າລືມດູແລສຸຂະພາບກັນເດີຈ້າ. ນີ້ລະຈ້າ ເລື່ອງລາວໃນມື້ນີ້ກໍຈົບໄປ. ຄລິບຕໍ່ໄປຊິເປັນອີ່ຫຍັງ ຢ່າລືມລໍຕິດຕາມຊົມກັນເດີຈ້າ.